ཇུ་ལེ། དེ་རིང་གནས་ཚུལ་ཀུན་དང་པོ་ང་ཚེ་རིང་རྣམ་རྒྱལ། སྔོན་ལ་གནས་ཚུལ་ཁག་ཆ་ཀུན། ལེཕ་ཊེ་ནེནཊ་ག་ཝར་ནར་ཨར་ཀེ་མ་ཐུར་རེ་དེ་རིང་ཀར་གིལ་ལི་ནང་ང་ཀོ་བིཌ་19་ནི་བརྟག་དཔྱད་ཁང་སོ་མ་ཞིག་གི་འགོ་འཛུགས་རྟེན་འབྲེལ་མཛད་དོག། མདང་སྤེལ་ཁན་ནི་མི་ཌི་ཡ་བུ་ལེ་ཊིན་ནང་བཞིན་ལ་དྭགས་སི་ནང་ང་ཕྱོགས་གཅིག་ནེ་ཀོ་བིཌ་19་ནི་ནད་པ་སོ་མ་31ངོ་རྟགས་སོང་སྟེ་ནོག། ཡང་ཕྱོགས་གཞན་ཞིག་ནེ་ནད་པ་37རྒྱལ་ཁན་ནི་ཁྱབ་བསྒྲགས་བཅོས་ཏེ་ནོག། ཡང་འདེམས་བསྐོའི་གཙོ་གནས་ཉེ་མོ་གུན་ནེ་EVM མ་ཤིན་གུན་མདང་ལེབས་ཏེ་ཨིན་པིན། ཨིན་ནའང་གཙོ་གནས་ཐག་རིང་གུན་ནེ་EVM མ་ཤིན་གུན་དེ་རིང་ལེབས་ཏེ་སི་ཊོང་རུམ་མི་ནང་བོར་ཏེ་ཡོད་དེ་ནོག། གཟིགས་སང་ད་གནས་ཚུལ་གུན་ཞིབ་གསལ་དང་མཉམ་པོ། ལ་དྭགས་གཞུང་མངའ་སྡེའི་ལེཕ་ཊེ་ནེནཊ་ག་ཝར་ནར་ཨར་ཀེ་མ་ཐུར་རེ་དེ་རིང་ཁོང་རང་ངི་ཞག་གཉིས་སི་ཀར་གིལ་ལི་གཟིགས་སྐོར་ལ་སྐྱོད་དེ་ཡོད་དེ་ནོག། དེ་རིང་སྔ་ཏོག་ཀར་གིལ་ལ་ལེབ་བ་ཅིག་ཁོང་ང་གཱརཌ་ཨོཕ་ཨོ་ནར་ཕུལ་ཏོག། སྟིང་ནེ་སྐུ་ཞབས་མ་ཐུར་རེ་ཀར་གིལ་ལི་ཀུམ་བ་ཐང་ངི་ཀ་ཀོ་བིཌ་19་བརྟག་དཔྱད་ཁང་ངི་འགོ་འཛུགས་རྟེན་འབྲེལ་མཛད་ཏོག། ལེཕ་ཊེ་ནེནཊ་ག་ཝར་ནར་རི་ཨི་བརྟག་དཔྱད་ཁང་ངི་གཟིགས་རྟོག་ལེན་ན་མཛད་དེ་ཅིག་ཨི་ཀ་ཡོད་ཁན་ཌོག་ཊར་དང་ལས་བྱེད་པ་ཚང་མའི་ཕྱག་ལས་གང་ཤན་མཛད་ཁན་གུན་ལ་བསྟོད་ད་མཛད་ཏོག། མཛད་སྒོའི་སྐབས་ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་སྡེ་དཔོན་ཕེ་རོས་ཨཧ་མད་ཁཱན་དང་འཛིན་སྐྱོང་ལྷན་རྒྱས་དང་རྫོང་ངི་ལས་ཁུངས་སོ་སོའི་དཔོན་པོ་གུན་ཐུགས་ས་མཛད་ཏོག། इंजीनियर्स और नीचे वाला फ्लोर जो है हमने डायरेक्टर आपका टूरिज्म को और चीफ इंजीनियर एक दो उनके लिए रखा है। तो हम चाहते हैं कि सारे जो ऑफिसेस हैं sir, under one roof. All government offices. बताइए, ये किसमें लगा है? यहाँ बीच में डाल दें? थोड़ा सा और डाल दीजिए ऊपर। Special VIPs के लिए separate toilet for ladies and gents, waiting lounge for officers, tea room and pantry work. ये सर, प्रोफेसर सर, ये तो this side में इसका इसमें 50 बेडेड जो है, first floor, second floor और ग्राउंड फ्लोर, इसमें हमने किया है। और इसमें हर फ्लोर का ऑक्सीजन लेवल अपने लेवल पे मेंटेन है। ये आईवी एक्सट्रैक्शन है, ये फुल ऑटोमेशन है। इसमें पूरा ऑटोमेशन, फुल मैनुअल इसमें पूरा ऑटोमेशन। स्टोर करके रखना जरूरी है। मैं उन्होंने प्लान करना चाहता हूँ। ལ་དྭགས་རང་སྐྱོང་ཚོགས་པ་དྲུག་པའི་ཕིའ་མདང་འདེམས་བསྐོ་སོང་སྟེ་ཨིན་པིན། འདེམས་བསྐོ་བརྒྱ་ཐོག་ནེ་65དང་བཅུ་ཟུར་གཅིག་གསུམ་སོང་སྟེ་ཨིན་ནོག། ཡང་ཉེ་འཁོར་རི་འདེམས་བསྐོའི་གཙོ་གནས་གུན་ནེ་EVM མ་ཤིན་གུན་མདང་ལེབས་ཏེ་ཨིན་ནོག། ཡང་ན་ས་ཐག་རིང་གུན་ནེ་EVM མ་ཤིན་གུན་དེ་རིང་ལེབས་ཏེ་སི་ཊོང་རུམ་མི་ནང་བོར་ཏེ་ཡོད་དེ་ཨིན་ནོག། ལ་དྭགས་རང་སྐྱོང་ཚོགས་པའི་ས་གནས་26གི་ཕིའ་འདེམས་བསྐོ་ཚིར་ཀ་བདེ་མོ་དང་མཉམ་པོ་ཆ་ཁན་ནི་སྐོར་ལ་འདེམས་བསྐོའི་ཁག་ཁུར་པ་དཔོན་པོ་དང་རྫོང་དཔོན་ས་ཆེན་ཀུ་མ་རི་ཨི་ཟུག་མོལ་ལ་མཛད། जैसे जब हम model code of conduct enforce करते हैं तो हमारी flying squads team होती है, स्टैटिक स्क्वाड जो होती है, सर्विलेंस टीम होती है, SSTs, flying squads की टीम होती है। तो बहुत अच्छा कोऑर्डिनेशन रहा हर एजेंसीज के बीच में और जितने भी, मतलब, not a single कोई भी ऐसा सीरियस इंस्टेंस हमारे नॉलेज में नहीं आया, कोई एलिगेशन नहीं आया या फिर कोई ऐसी घटना नहीं आई कि जहां कुछ इन वोटर्स को इन्फ्लुएंस करने के लिए या फिर free and fair elections में कुछ दखलंदाजी करने के लिए ऐसा कुछ किया गया हो। तो मैं as a election authority कि, मतलब, मैं सारे अपने जितने भी लोग हैं, मेरे जितने भी डिपार्टमेंट हैं, जितने भी हमारी एजेंसीज हैं, क्योंकि जिला प्रशासन अकेले कुछ नहीं कर सकता, सभी का सहयोग चाहिए होता है। Media, including media, आपका बहुत ज़्यादा रोल रहा है। तो I thank कि सभी को और खासकर हमारा जो एसपी साहब हैं, हमारे एडीसी साहब हैं, कि इनका बहुत ही ज़्यादा सपोर्ट मिला और तभी हमने बहुत अच्छे, बहुत सही तरीके से इलेक्शंस को करा दिया। लेकिन अब अगला चैलेंज हमारे पास, एसपी साहब के पास अगला चैलेंज आता है कि काउंटिंग के दिन, क्योंकि आज क्या है कि जितने भी मोस्टली स्टाफ्स हमारे वापस आए हैं, कल हमारे वापस आएंगे जो दूर दराज के एरियाज के हैं, तो उनको सिम्टम्स ना आए, सबसे पहला चीज़ ये हमारे लिए है, क्योंकि काफ़ी टाइम से, पिछले 5-6 दिनों से हर कोई लगातार इंगेज हुआ है, बाहर जा रहा है, तो ये हो सकता है कि सर्जेस आए केसेस में, अगर किसी को सिम्टम आ सकता है। लेकिन उसके बाद 26 तारीख को सही तरीके से काउंटिंग कराना, और पहली बार चूंकि ये काउंसिल इलेक्शंस में ईवीएम्स यूज हुए हैं, तो मुझे उम्मीद है कि मेरे सारे जो डिपार्टमेंट्स हैं, सारे कुछ हैं, एसपी साहब, एडीसी साहब, हमारे इलेक्शन ऑफिसर, सबका सपोर्ट मिलेगा और काउंटिंग भी अच्छे तरीके से हम कंप्लीट कराएंगे। ཨིན་ན་ཏུས་ལ་མདང་འདེམས་བསྐོ་ན་ས་ཚང་མའི་ཀ་ཚིར་ཀ་བདེ་མོ་དང་ཞི་བདེ་གནས་ལུགས་སི་ནང་ང་ཆ་ཁན་ནི་སྐོར་ལ་གླེ་ SSP ར་ཇིབ་པཱན་ཌེ་ཡིས་ཟུག་མོལ་ལ་མཛད། Thanks to the people of Leh कि जिन्होंने बहुत ही शांतिपूर्ण तरीके से और बहुत ही पीसफुल माहौल में आज की वोटिंग को उन्होंने अंजाम दिया है। और जहाँ जहाँ भी कहीं सोशल डिस्टेंसिंग की बात आई, मतलब सैनिटाइजेशन की बात आई, तो लोगों ने, अगर हमारे लड़कों ने किसी को कहा होगा कि आप डिस्टेंस मेंटेन करें, अपने हाथ सैनिटाइज करें, तो लोगों ने उसको फुली कोऑपरेट किया है। तो I would say कि this was the first election जहां पर कोई भी इंसिडेंट अभी तक रिपोर्ट नहीं हुआ शाम तक, and all over stations पर हर जगह जो है पीसफुल माहौल में आज की election procedure complete हुई है। ལྡེམས་སྐོའི་ཕིའ་སྐོས་ཏེ་ཡོད་ཁན་ལས་བྱེད་པ་རིག་ག་ལྡེམས་སྐོའི་གཙོ་གནད་ཚུགས་པ་ལེབ་ཅེས་སི་ནང་ང་དཀའ་ལས་སྣ་ཚོགས་ཤིག་ནམ་གོས་ཏེ་ཨིན་པིན། གཟིགས་སང་ཨི་བོའེ་ཁག་ཞིག། དེ་རིང་སྐལ་བཟང་གླིང་ངི་ནང་པན་ཇབ་ནེ་ཤ་ནལ་བེངਕ་གི་ཡན་ལག་སོ་མ་ཞིག་ཕེས་ཏེ་ནོག། ཨི་ཏུས་མཛད་སྒོ་ཞིག་གྲ་སྒྲིག་མཛད་དེ་སྐུ་མགྲོན་གཙོའི་ཚུལ་ལ་ལ་དྭགས་སི་པར་ལི་མེན་ཊི་འཐུས་མི་འཇམ་དབྱངས་ཚེ་རིང་རྣམ་རྒྱལ་བཞུགས་ཏེ་ཡོད་པིན། ཨི་ཏུས་པན་ཇབ་ནེ་ཤ་ནལ་བེངਕ་གི་མེ་ནེ་ཇིང་ཌའི་རེག་ཊར་དང་ CEO SS མ་ལི་ཀར་ཇུ་ན་རའོ་དང་གཞན་ལས་བྱེད་པ་གུན་བཞུགས་ཏེ་ཡོད་པིན། अपने आप को ग्रो करने के, आपकी इकोनॉमी के ग्रो होने के। तो लद्दाख रीजन जो है विकास की ओर जोर से आगे चलेंगे। इस इकोसिस्टम में, मतलब, ये पूरी डेवलप करने के लिए जिनकी भी जिम्मेदारी होती है, प्रशासन की भी होती है, खासकर नागरिकों की होती है, इसके अलावा बैंकों की भी होती है। तो हम सभी जुड़ के इस महान कार्यक्रम में आगे ले जाने की प्रयत्न तो अवश्य करेंगे। खुशी की बात है, इसी तरह फाइनेंशियल सेक्टर हो या लोगों को फाइनेंशियल इन्वॉल्वमेंट करना हो या local economy activity को जो बूस्ट करने के लिए ऐसे चीज़ें जो है आज लद्दाख में जो शुरू हो रहा है, हम सब इसका आभार व्यक्त करते हैं पूरे पंजाब नेशनल बैंक के एमडी साहब के लीडरशिप में पूरे टीम को। केवल यहाँ खोल के ही नहीं, बल्कि कारगिल में भी इसका तवज्जो देने की ज़रूरत है। Nautica Resort, please. ལ་དྭགས་སི་ནང་ང་ཁམས་བདེ་ལས་ཁུངས་སི་ཕྱོགས་ནེ་མདང་སྤེལ་ཁན་ནི་མི་ཌི་ཡ་བུ་ལེ་ཊིན་ནང་བཞིན་ཨོག་ཊོ་བར་རི་ཚེས་21་གི་ཞག་ག་ཀོ་བིཌ་19་ནི་ནད་པ་སོ་མ་31་ངོ་རྟགས་ཆ་ཅེས་ཡང་ནད་པ་37་རྒྱལ་ཅེས་དང་ཉམ་པོ་ད་ལ་དྭགས་སི་ནང་ང་བསྡོམས་ཨེག་ཊིབ་ཀེས་842་ཡོད་དེ་ནོག། ཀ་བོའི་ཁྲོད་ནེ་ནད་པ་704་གླེ་རྫོང་ནེ་དང་ནད་པ་138་ཀར་གིལ་རྫོང་ནེ་ཨིན་ནོག། ཨིན་ན་ཞག་ག་ངོ་རྟགས་ཆ་ཁན་ནི་ནད་པ་31་གི་ཁྲོད་ནེ་ནད་པ་29་གླེ་རྫོང་ནེ་དང་ནད་པ་གཉིས་ཀར་གིལ་རྫོང་ནེ་ཨིན་ནོག། དག་སའི་རིང་ལ་ལ་དྭགས་སི་ནང་ང་ནད་པ་རྒྱལ་ཅེས་སི་ཚད་བརྒྱ་ཐོག་ནེ་84་ཀ་ལེབས་ཏེ་ཡོད་དེ་ནོག། ཡང་གཞུང་ཚེ་གྲ་སྒྲིག་པའི་ཕྱོགས་ནེ་གླེ་གནམ་གྲུ་ཐང་ཐེ་ཏེ་ཁ་ལ་ཙེ་དང་ཨུབ་ཤི་ཅེག་པོསྚ་གུན་ནི་ཀ་ཨིན་ན་ཞག་ག་བེས་པ་604་ཡ་སྐྲི་ནིང་ཅོས་ཏེ་ནོག། ཀ་ས་ད་ཨི་ཀ་པར་སེང་ཆུང་ཞིག་བོར་རེ་གནས་ཚུལ་གུན་གཟིགས་སེ་མཇུག་ས་ཛད། ཀོ་བིཌ་19་ནད་ཡམས་པོ་ཞག་པ་ཞག་རྒྱས་སིན་ཅིག་དང་མང་ང་འཇིགས་སྣང་ཅན་གྱུར་ཏེ་ཡོད་དེ་ནོག། འགོག་ཐབས་སི་ཕི་ཡ། ས་བོན་དང་ཉམ་པོ་ལག་པ་ཁྲུ་ཨིན་ཇུག་ཤེས། མཱསྐ་ཡང་ན་ཁ་ར་སལ་ཅེས། ན་ས་ཀ་རུ་སྐྱོད་ནང་སོ་ཤལ་ཌིས་ཊེན་སིང་ཡང་ན་བར་རྒྱང་བོར་ར་ཛད། ལོ་10འི་སང་ཆུང་ངུན་ལོ་60འི་སང་ཆེན་མོ་དང་ཟུར་མོ་ཡོད་ཁན་གུན་ཕི་ལོག་ག་བིང་མ་གོས། འི་ཁྱབ་བསྒྲགས་པོ་མི་མང་སི་ཕན་བདེ་ཕི་ཡ་ལ་དྭགས་དབུས་གཞུང་མངའ་སྡེ་ཁམས་བདེ་ལས་ཁུངས་སི་ཕྱོགས་ནེ་སྤེལ་ཏེ་ཨིན། མན་ཀི་བཱད་རྩི་བཀུར་ཞུ་འོས་རྒྱ་གར་སྲིད་བློན་སྐུ་ཞབས་ན་རེན་དར་མོ་དི་མཆོག་གི་རང་ཐུགས་བསམ་གུན་རྒྱ་གར་མི་མང་སི་མདུན་ལ་བོར་ར་ཛད་ཅེས་ཨིན་ནོག། གཟའ་ཉི་མ་ཨོག་ཊོ་བར་ཚེས་25་སྔ་ཏོག་ཆུ་ཚོད་11་པའི་ཀ་རླུང་འཕྲིན་ཁང་གཙོ་གནད་ཚང་མ་དང་ཅེ་ནལ་ཚང་མའི་ཀ་ཏུས་ཅིག་གི་ཀ་སྤེལ་ལ་ཛད་ཅེས་ཨིན་ནོག། ཏེ་བོ་མན་པ་དུར་དར་ཤན་ནི་ཡུ་ཊུབ་ཅེ་ནལ་པར་སར་བྷ་ར་ཏི་ཨེབ་སི་ཀ་རྐྱང་ད་གཟིགས་ཐུབ་ཅེས་ཨིན་ནོག། ཏེ་ནེ་ཐུགས་ཀྱི་ལ་བོར་ར་ཛད། གཟའ་ཉི་མ་ཨོག་ཊོ་བར་ཚེས་25་སྔ་ཏོག་ཆུ་ཚོད་11་པའི་ཀ་མན་ཀི་བཱད། Pathfinders Adventure for Social Outreach ཕྱོགས་ནེ་སྒམ་ཡུལ་གུན་ནི་ནང་ང་རོགས་མཛད་ཅེས་སི་ཕི་ཡ་རོ་ཤ་ནི་ཞུས་ཏེ་འཆར་གཞི་ཞིག་རྫོང་དཔོན་ས་ཅིན་ཀུ་མ་རི་འགོ་འཛུགས་རྟེན་འབྲེལ་མཛད་དེ་ནོག། Pathfinders པོ་ཨེཌ་ཝེན་ཅར་བའི་ཀར་སི་སྡེ་ཞིག་ཨིན་ནོག། ཀ་བོའི་Indian Oil Limited, Oil and Natural Gas Corporation, Gas Authority of India Limited, Power Grid དང་Solar Energy Corporation of India Limited གུན་ནི་རོགས་དང་ཉམ་པོ་སྒམ་ཡུལ་གུན་ནི་ནང་ངི་ཕྲུ་གུ་གུན་ནི་ཡོན་ཏན་སློབ་སྦྱོང་དང་མི་ཚེ་ཕུད་སྟངས་སི་ཀ་རོགས་མཛད་དེ་ཨིན་ནོག། ཨི་ཏུས་Pathfinders སི་CEO སན་ཇེ་དཱད་དེ་རང་སྐྱོང་ཚོགས་པ་གླེ་དང་ཀར་གིལ་གཉིས་ཀའི་ཟུང་འབྲེལ་ལ་ཨི་ལས་སྲོལ་ལེན་ཨིན་ཁན་ནི་སྐོར་ལ་ཤད་ད་ཛད། पर बात करें, चार फैमिलीज़ को मिला के, दो फैमिलीज़ को मिला के, 10 फैमिलीज़ को मिला के छोटे लेवल पर इंटरवेंशन करना, ये सब चीज़ें काफ़ी कारगर साबित है। Thank you आप सभी लोगों के लिए, क्योंकि आप इतना हेल्प करते हैं। Thank you so much. So our motto is basically adventure with responsibility, adventure for social outreach. Because the thing is that, you know, our adventure takes us to places where usually people don't reach or don't go. So we thought if we are going there, why not leave something more than our footprints or tire marks? Leave a lasting impression. So that is one. And second is that we have also done a lot of solar lamps distribution and all. But this year the focus is on livelihood and education. And साथ में थोड़ा हेल्थ का भी है कि मास्क वगैरह हम कर रहे हैं। आपने पूछा कि ཀར་གིལ་ལི་ནང་རུཊས་ལ་དྭགས་དང་ཝེབ་ལ་དྭགས་གུན་ནི་ཕྱོགས་ནེ་ཟླ་གཉིས་སི་ལས་གྲྭ་ཞིག་འགྲུལ་ལེན་ཡོད་ཁན་བོ་ཐོན་ཏེ་ནོག། འི་ལས་གྲྭ་བོ་སྒམ་ཡུལ་ཐག་རིང་25འི་སློབ་ཕྲུག་800་དགེ་རྒན་དང་ཨང་གན་ཝ་ཌི་ལས་བྱེད་པ་གུན་ནི་ཕི་ཡ་གྲ་སྒྲིག་མཛད་དེ་ནོག། འི་བོའི་ནང་ང་ཁག་ལེན་ཁན་གུན་ལ་གཙང་མ་དུག་ཅེས་དང་Menstrual Health and Hygiene Management ཡང་ན་ཟླ་མཚམས་སི་རིང་ལ་གཙང་མ་དུག་ཅེས་དང་ཁམས་བདེའི་ཐོག་ག་ནང་རྟགས་བོར་ཅེས་སི་སྐོར་ལ་ཧ་གོ་སལ་ཏེ་ནོག། སྟིང་མཇུག་གི་མཛད་སྒོའི་སྐབས་དང་ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་སྡེ་དཔོན་ཕེ་རོዝ་ཨཧ་མད་ཁཱན་སྐུ་ནོར་གཙོའི་ཚུལ་ལ་ཐུགས་ས་མཛད་དོག། जैसे पैड्स हैं या फिर और सैनिटरी आइटम्स हैं, वो उन तक पहुंचा सकें। और हमारा यही मकसद रहेगा कि आगे भी हम ये जो वर्कशॉप्स हैं, ये स्कूल में, स्कूल के करिकुलम में अगर हम ऐड कर पाएँ उसे, हर साल एक वर्कशॉप एक स्कूल में एक फ्रेश बैच के साथ कर पाएँ, तो वो एक ट्रेंड सेट करेगा, बच्चों में अवेयरनेस स्प्रेड करेगा। तो यही प्लान है फ़िलहाल तो कि हम कम्युनिटी के साथ སྟེཊ་བེངཀ་ཨོཕ་ཨིན་ཌི་ཡའི་རུ་རལ་སེལཕ་ཨེམ་པློའི་མེནཊ་ཊྲེ་ནིང་ཨིན་སི་ཊི་ཊིའུཊ་ཏི་ཕྱོགས་ནེ་མ་ཤ་རུམ་བད་གེད་དི་ཐོག་ག་ཞག་10འི་སྦྱོང་བརྡར་སལ་ལེན་ཡོད་ཁན་བོ་དེ་རིང་དང་ཐོན་ཏེ་ནོག། འི་བོའི་ནང་ང་ནུབ་ར་ཡུལ་ལྗོངས་ཐེ་ཏེ་སྒམ་ཡུལ་ཐག་རིང་ངི་གཞོན་ནུ་ཚེ་ཕེད་དེ་ལས་སྣ་མེད་ཁན་22སི་ཁག་ལེན་ཏེ་ཨིན་པིན། དེ་རིང་མཛད་སྒོ་ཞིག་གྲ་སྒྲིག་མཛད་དེ་ཁག་ལེན་ཁན་གུན་ལ་ལག་ཁྱེར་གུན་KVK དཔོན་པོ་ཌོག་ཊར་ཕེ་རོዝ་དིན་ཤེག་གི་གོས་ཏེ་སལ་ལ་མཛད་དེ་ཨིན་ནོག། ये मशरूम के ऊपर जो ट्रेनिंग दिया है, मशरूम एक बहुत, मतलब, बढ़िया एक फूड है, फूड क्रॉप है, जो आजकल के ज़माने में जब हेल्थ कॉन्शियस की दौर में तो ये मशरूम की ये बहुत ज़रूरत है। क्यों? क्योंकि इसमें कोलेस्ट्रॉल नहीं होता है, vitamins, highly rich in protein. जैसे वेजिटेरियन लोग होते हैं यहाँ पे लद्दाख में, रिलीजियसली वेजिटेरियन लोग बहुत हैं। तो मैं समझता हूँ कि आप जो है इसको ट्रेनिंग के साथ लोगों को प्रोपोगेट भी करें कि भाई मशरूम जो है ये बहुत ही इम्पोर्टेंट और एक, मतलब, फूड है जो कि आपके मीट और चिकन को आराम से रिप्लेस कर सकता है। ཡུལ་ལི་ལྡ་ནེ་ཀ་ཀོ་བིད་19ནད་ཡམས་མི་འགོག་ཐབས་སི་སྐོར་ལ་རྒྱ་ཆེན་མོའི་ལྡ་ནེ་ཀ་ལས་འགུལ་ཧྲུལ་ལིན་ཡོད་ཁན་དང་ཙོགས་ལ་གླེ་རྒྱང་མཐོང་ཁང་ངི་ཕྱོགས་ནེའང་མི་མང་གུན་ལ་ཧ་གོ་ཏང་ཅེས་སི་ཕི་ཡ་མཱསྐ་ཨཔ་ཨིན་ཌི་ཡ་ཞུས་ཏེ་ལས་འགུལ་ཞིག་ཧྲུལ་ལིན་ཡོད་དེ་ནོག། གཟིགས་སང་འི་བོའི་ཁག་ཞིག། ཀོ་བིད་19ནི་ནད་ཡམས་པོ་འཇིག་རྟེན་གང་པོའི་ནང་ང་རྒྱས་ཨིན་དང་འགྲོ་བ་མི་རིགས་སི་སྲོག་ལེན་གྱུར་ཨིན་ནོག། ཝེག་སིན་ཡ་སྨན་ཅིག་བིང་བིང་ཚུགས་པ་འི་ནད་ཡམས་སི་རྒྱབ་འགལ་ལ་ང་དང་འགྲོ་བ་མི་རིགས་སི་འབད་བརྩོན་པོ་ཆད་མེད་ལ་ལུས་ཤེས་ཨིན་ནོག། ཏེ་ཕི་ཡ་ཚང་མའི་སང་ཁག་ཅན་པོ་ང་དང་ཤང་མཛད་དེ་བཞུགས་ཤེས་དང་འི་བོའི་འགོག་ཐབས་མཛད་དགོས་ཤེས་ཨིན་ནོག། ཕེས་མཱསྐ་ཡང་ན་ཁ་རས་བཏགས་ཅེས་པོ་འི་ནད་ཡམས་སི་འགོག་ཐབས་ཆེ་ཤོས་པོ་ཨིན་ཁན་མངོན་ཏེ་ནོག། World Health Organization དང་བརྟག་དཔྱད་མཛད་ཁན་གུན་ནི་ཞུ་ཅེས་ལ་ཁ་རས་བཏགས་ཅེས་ནེ་ཁ་དང་སྣ་གུན་བཀབ་སྟེ་ཀོ་རོ་ནའི་ནད་འབུ་འབྱར་ཅེས་ཉུང་མཛད་ཉན་ཅེས་ཨིན་ནོག། ཨིན་ནའང་ཁ་རས་གུན་ཚིར་ནང་བཞིན་བཏགས་དགོས་ཤེས་པོ་མ་ཁག་ཅན་ཨིན་ནོག། མི་མང་མང་པོ་ཞིག་གིས་ཁ་རས་གུན་ཁ་དང་སྣ་གུན་ནི་ཀ་ཚིར་ནང་བཞིན་བཀབ་བ་མ་ནོག། བཀབ་བའི་བཞག་སྟེ་ཀོ་རོ་ནའི་ནད་འབུ་འབྱར་ཅེས་སི་འཇིགས་པ་བོ་ཆད་མེད་ལ་ལུས་ཤེས་ཨིན་ནོག། बिना मास्क या फेस कवर के घर से बाहर निकलने की अभी कल्पना करना भी सही नहीं है। DD News སི་དམིགས་བསལ་ལི་ལས་འགུལ་མཱསྐ་ཨཔ་ཨིན་ཌི་ཡ་དང་ཉམ་པོ་ཐུགས་ས་མཛད། ཁ་རས་བཏགས་ས་མཛད་ཡང་རང་རང་ངི་ཁ་དང་སྣ་གུན་ཚིར་ནང་བཞིན་བཀབ་བ་མཛད། རང་རང་ངི་ནང་ཚང་སི་ནང་མི་གུན་དང་མཛའ་བོ་ངོ་ཤེས་གུན་ལ་ཁ་རས་བཏགས་ཅེས་ལ་ཞུ་བ་ཕུལ་ལ་མཛད། Mask Up India. Mask Up India. DD News བརྒྱུད་དེ་མི་མང་། སྟིང་མཇུག་པའི་གནས་ཚུལ་ཁག་ཆེ་གུན་ཡང་ལན་ཅིག། ལེབ་ཊེ་ནེན་ཊ་ག་ཝར་ནར་ཨར་ཀེ་མ་ཐུར་རི་དེ་རིང་ཀར་གིལ་ལི་ནང་ང་ཀོ་བིཌ་19འི་བརྟག་དཔྱད་ཁང་སོ་མ་ཞིག་གི་འགོ་འཛུགས་རྟེན་འབྲེལ་མཛད་ཏོག། མདང་སྤེལ་ཁན་ནི་མི་ཌི་ཡ་བུ་ལེ་ཊིན་ནང་བཞིན་ལ་དྭགས་སི་ནང་ང་ཕྱོགས་གཅིག་ནེ་ཀོ་བིཌ་19འི་ནད་པ་སོ་མ་31ངོ་རྟགས་སོང་སྟེ་ནོག། ཡང་ཕྱོགས་གཞན་ཞིག་ནེ་ནད་པ་37རྒྱལ་ཁན་ནི་ཁྱབ་བསྒྲགས་ཅོས་ཏེ་ནོག། ཡང་འདེམས་བསྐོའི་གཙོ་གནས་ཉེ་མོ་གུན་ནེ་ཨི་ཝི་ཨེམ་མ་ཤིན་གུན་མདང་ལེབས་ཏེ་ཨིན་པིན། ཨིན་ནའང་གཙོ་གནས་ཐག་རིང་གུན་ནེ་ཨི་ཝི་ཨེམ་མ་ཤིན་གུན་དེ་རིང་ལེབས་ཏེ་སི་ཊོང་རུམ་མི་ནང་བོར་ཏེ་ནོག། ཨིན་ན་གུན་དང་པོ་དེ་རིང་ཨིན་ན་སུལ་ཐོན། ཇུ་ལེ།